ନମସ୍କାର, ଜୟ ଜଗନ୍ନାଥ ସାଙ୍ଗମାନେ। ମୁଁ ଶୁଭଲକ୍ଷ୍ମୀ ଆପଣମାନଙ୍କୁ ସ୍ୱାଗତ କରୁଛି ମୋ ଚ୍ୟାନେଲ ଶୁଭଲକ୍ଷ୍ମୀ ଡେଲି ଲାଇଫର ଆଜିର ଗୋଟେ ନୂଆ ଫ୍ରେଶ୍ ବାଲା ବ୍ଲଗ୍କୁ। ତ ସାଙ୍ଗମାନେ, ଆଜି ସକାଳ ପୁରା ମେଘୁଆ ମେଘୁଆ ପାଗରେ ଭିଡ଼ିଓଟା ମୁଁ ଷ୍ଟାର୍ଟ କରୁଛି। ଆଜି କାଲି ରାତିରୁ ଆମର ଏପଟର ବହୁତ ବର୍ଷା ହେଉଛି। ତ ଏବେ ବି ବର୍ଷା ହେଉଛି, ଟିକେ ଟିକେ କମି ଗଲାନି, ଏବେ ବି ବର୍ଷା ହେଉଛି। ବାହାରେ ଏବେ ବି ବର୍ଷା ହେଉଛି, ମୁଁ ଦେଖିଦେଉଛି। ତ ଆଜିର ଭିଡ଼ିଓଟା ଦେଖିବା କ'ଣ ହେଉଛି ଆଜିର ଭିଡ଼ିଓରେ, ଆପଣମାନଙ୍କୁ କ'ଣ ଦେଖିପାରୁଛି। ତ ଯାହା ବି ଆଜି କରିବି ଆପଣମାନଙ୍କୁ ଦେଖିବି। ଆଉ ତ ମୋ ଭିଡ଼ିଓରେ କଣ୍ଟିନ୍ୟୁ ରୁହନ୍ତୁ ଆଉ ମୋ ଭିଡ଼ିଓକୁ ଏନ୍ଜୟ କରନ୍ତୁ। ମୁଁ ଏବେ ଉପରକୁ ଯାଉଛି, ଦେଖେଇଦେମି ଆପଣମାନଙ୍କୁ କେତେ ମାନେ ବର୍ଷା ହେଇଛି। ମେଘୁଆ ମେଘୁଆ ପାଗ, ବାରିଶ ବାରିଶ ପାଗରେ କେତେ ଯେ ବର୍ଷା ହେଇଛି। ପଡୁଛି ନା, ବ୍ୟାକ୍ କ୍ୟାମେରା କରିକି ଦେଖୁଛି ଛାତରେ କେମିତି ପାଣି ହେଇଛି। ଦେଖନ୍ତୁ କେମିତି ବର୍ଷା ହେଇଛି, ଛାତ ପୁରା ଉଦା, ଛାତ ପୁରା ଉଦା, ପୁରା ପାଣି। ଏବେ ବି ଝିପିରି ଝିପିରି ବର୍ଷା ଟୁପୁରୁ ଟୁପୁରୁ ଗୋଟେ ଗୋଟେ ପଡୁଛି। ପୁରା ଏରିଆ ଗୁଡ଼ାକ ଦେଖୁଛନ୍ତି ତ, ବଢ଼ିଆ ଦେଖାଯାଉଛି, ବଢ଼ିଆ ଦେଖା। ସେଇଠି ସୂର୍ଯ୍ୟମୁଖୀ ଫୁଲ ଲଗା ହେଇଛି, ଏଇଠି ସୂର୍ଯ୍ୟମୁଖୀ ଫୁଲ ଚାଷ କରାହେଇଛି। ହଳଦିଆ ହଳଦିଆ ଦେଖାଯାଉଛି, ବଢ଼ିଆ ଲାଗୁଛି ପାଗଟା ଆଜି। ବର୍ଷା ବି ହେଉଛି, ବହୁତ ବଢ଼ିଆ ହେଇଛି। ସକାଳର ବର୍ଷା ବର୍ଷା ପାଗ, ଝିପିରି ଝିପିରି ବର୍ଷା ହେଇଛି। ବେଶୀ ଉଦା ହେବାନି, ଦେହ ଖରାପ ହେଇଯିବ। ପଳେଇଯିବା, ପଳେଇଯିବା ଏବେ ତଳକୁ। ମୋ ମା ତାର ଗାଧେଇକି ପୂଜା କରିବ ବୋଧେ। ସକାଳୁ ଉଠିକି ବ୍ରସ୍ କରିକି ଖାଇସାରିଲେଣି, ପୂଜା। ଦେଖିବା ମୋ ମା କ'ଣ କରୁଛି। ଚାଲନ୍ତୁ। କିସ କରୁଛୁ ମା? କିସ କରୁଛୁ? ଆଜି ବର୍ଷା ପାଗରେ କିସ ରାନ୍ଧିବୁ, କିସ କରିବୁ? ଝରକା ଖୋଲିଲୁନି? ଝରକା ଖୋଲିଲେ ଟିକେ ଧୁଆଁ ଦେଖାଯିବ। ବର୍ଷା ହଉଛି, ମୁଁ ଉପରକୁ ଯାଇଥିଲି। ଏଠି ମୋ ମା ତାର କିଛି କାମ ଦାମ କରୁଛି। ତା ମଙ୍ଗଳସୂତ୍ର ଛିଡ଼ି ଯାଇଛି, ସେଥିରୁ ଗୁନ୍ଥିତା କହୁଛି ମତେ। ଆଜି କିଛି ରାନ୍ଧିବୁନି ଏକା ତ? ଆଉ 10ଟା ବାଜିଲାଣି, ତୁ ଗାଧେଇକି ପୂଜା କରିବୁ କେତେବେଳେ କି? ଜଲ୍ଦି ଯାଉନୁ, ଗାଧେଇକି ପୂଜା ହେକା କରିବୁ। ଏଠି ମୋ ମା ବସିଛି, ମୁଁ ଏଠି ବସିଛି। କ'ଣ ହବ ଆଜି ମୁଁ କିଛି ଜାଣି ନାହିଁ, ଜାଣି ନାହିଁ। ଜଲ୍ଦି ଯା, ଗାଧେଇବୁ ଯା, ଗାଧେଇ ପୂଜା କରିବୁ ଯା। ମୁଁ ଆଳୁ ଚଟଣି ଭୁଜା ଖାଇଦେଇଛି। ଆଳୁ ଚଟଣି ଭୁଜା। ଦେଖା ପୁରୁଣା ଟଙ୍କା, ଟଙ୍କେ ତ ଏଟା। ଟଙ୍କେ, ପୁରୁଣା ଟଙ୍କେ, ଟଙ୍କେ ଟଙ୍କା ମାନେ କାଗଜ ବାଲା। ମୋ ମାମୁଁ ଦେଇଥିଲେ ମୋ ମାକୁ, ମୋ ମା ସାତିକି ରଖିଛି। ଚକୋଲେଟ୍ ଖାଇ ଦେଇଥିଲେ ନା କିସ? ଛୁଆବେଳେ ଆମର ଚକୋଲେଟ୍ ଖାଇ ଦେଇଥିଲେ। ଆଉ ଗୋଟେ ମୋ ମା ରଖିଛି ପଇସା, ରଖିଛନ୍ତି ତ, ଟଙ୍କେ କାଗଜ, ଟଙ୍କାକିଆ କାଗଜ। ନେ। 1 hour later. ସାଙ୍ଗମାନେ, ମୁଁ ଗାଧେଇକି ଆସିକି ଭାତ ବସି ଦେଇଛି ଏବେ। ତ ତାପରେ ମୋ ମା ତରକାରୀ ରାନ୍ଧିବ। ମୋ ମା କ'ଣ ଆଜି ରାନ୍ଧିବ ମୁଁ ସବୁ ଆପଣଙ୍କୁ ଦେଖେଇବି। ଭାତଟା ହେଇଗଲାଣି, ନାଇଁ, ଫୁଟା ଆସିଗଲାଣି, ପାଖାପାଖି ହେଇଗଲାଣି। ତ ଚାଲନ୍ତୁ, ଏମିତି ଭିଡ଼ିଓଟା ଆଜି ହଉଛି, କଣ୍ଟିନ୍ୟୁ ରୁହନ୍ତୁ ଆଉ ଦେଖିବା କ'ଣ ହଉଛି। ଏବେ ମୁଁ ଖାଇବା ପାଇଁ ଯିବି। ମୋ ମା ଖାଲି ପିଠା ଖାଇବ କହୁଛି। ବର୍ଷା ହେଇଛି, ବର୍ଷା ପାଗ, ସେଇ ଯୋଗୁରୁ ମୋ ମା ପିଠା ଖାଇବ କହୁଛି। ବହୁତ ମଶା ଆମ ଘର ପାଖରେ, ସେଥିପାଇଁ ମୁଁ ମଶାରୀ ଟାଙ୍ଗି ଦେଇଛି। ଟିକେ ଖାଇତେ ଯିବା ମା, ଖାଇତେ ଯା। ମୋ ମା ଏଠି ତଳେ ଶୋଇଛି। ଖାଇତେ ଯିବା ଯା ମା। ଭୋକ ଲାଗିଲାଣି, ଭୋକ, ଭୋକ ଲାଗିଲାଣି, ଭୋକ, ଭୋକ ଲାଗିଲାଣି, ଭୋକ। ହଉ, ଖାଇବା ଚା, ଖାଇବା ଚା। ତ ଚାଲନ୍ତୁ ଖାଇବା। ମା ଆଜି କ'ଣ ରାନ୍ଧିଛି ବର୍ଷା ପାଗରେ ଦେଖିବା। ଖାଇବା ଚା ମା। ଚାଲ ଜଲ୍ଦି, ଜଲ୍ଦି ଜଲ୍ଦି ଚାଲ। ଏବେ ମୁଁ ଖାଇବା ପାଇଁ ବସେଇଛି ଏବଂ ମୋ ମା ଭାତ ଦେଇଦେଇଛି, ତରକାରୀ ଦେଖିଦେଉଛି ବ୍ୟାକ୍ କ୍ୟାମେରା କରିକି ଆଜି କ'ଣ ହେଇଛି। ମେଘୁଆ ପାଗରେ ବେଶୀ କିଛି ହେଇନି ଆଜି। ତ ହେଲା ଭାତ, କୁନ୍ଦୁରି, ଆଳୁ, ଅମୃତଭଣ୍ଡା ଭଜା, ଆଉ ଏଇଟା ହେଲା ବାଇଗଣ, ଜହ୍ନି, ଆଳୁ, ଟମାଟୋ, ଏଇଟା ଗୋଟେ ତରକାରୀ ହେଇଛି। ତ ଏତିକି ଆଜି ଏତିକି ହେଇଛି। ତ ଖାଇଦେବା ଜଲ୍ଦି ଜଲ୍ଦି ଆଉ। 1 hour later. ସାଙ୍ଗମାନେ, ମୁଁ ଭାତ ଖାଇକି ଶୋଇ ପଡ଼ିଥିଲି। ଏବେ ଉଠିକି ଘର ଦ୍ୱାର ଝାଟିକି ଯାହା ବି କାମ ଥିଲା ସବୁ ଆସିଯାଇଛି। ତ ମୋ ମା ଆଜି ଚାଉଳ ବତୁରି ଥିଲା, ଅରୁଆ ଚାଉଳ, ତ ୟାକୁ ଏବେ ଭଲକି ଧୋଇକି ଗ୍ରାଇଣ୍ଡିଙ୍ଗ କରିବି। ଆଉ ମେଥି ବି ଭିଜେଇଥିଲା ମୋ ମା, ତାକୁ ଚକୁଳି କରିବି। ତ ଏଇଟା ଏବେ ଭଲକି ଧୋଇକି ଗ୍ରାଇଣ୍ଡିଙ୍ଗ କରି ଆଣିବି। ତ ଏବେ ଚାଲନ୍ତୁ, ମୁଁ ଏଇଟା ଧୋଇକି ଭଲକି ଗ୍ରାଇଣ୍ଡିଙ୍ଗ କରି ଆଣେ, ତାପରେ ଯେତେବେଳେ ଏଥିରେ କ'ଣ କ'ଣ ସବୁ ଗୋଳେଇବି ଆପଣମାନଙ୍କୁ ଦେଖେଇବି ଆଜି। ତ ମୋ ବ୍ଲଗ୍ରେ କଣ୍ଟିନ୍ୟୁ ରୁହନ୍ତୁ। ସାଙ୍ଗମାନେ, ଏଠି ମେଥି ଆଉ ଚାଉଳକି ଗ୍ରାଇଣ୍ଡିଙ୍ଗ କରିକି ମିଶିକି ରଖିଦେଇଛି। ଆଉ ଏଠି ନଡ଼ିଆ ଭାଙ୍ଗି ଦେଇଛି, କୁରିମି ଛୁଆ, କୁରି ସାରିକି ଏଥିରେ ଦେଇଦେବା। ସାଙ୍ଗମାନେ, ଏବେ ସେଥିରେ ନଡ଼ିଆ କୁରି ଦେବା। ନଡ଼ିଆ କୁରିକି ରଖିଛି। ସେଥିରେ ଗୋଳେଇ ଦେବା ନଡ଼ିଆ। ନଡ଼ିଆ ଗୋଳେଇ ଦେବା ଏଥର। ନଡ଼ିଆ, ଚିନି। ତ ଏଥିରେ ସବୁ ଗୋଳେଇ ଦିଏ, କଲା ବେଳକୁ ଦେଖି। ତ ଏଠି ମୋ ଚକୁଳି ପିଠା ହେଉଛି, ଏଠି ମଧ୍ୟ କରିକି ରଖି ସାରିଲିନି। ଚକୁଳି ପିଠା ସରିଗଲା।